ምን ተለቪዝዮን ኤርትርያ ሰላም እት አቀድም፣ ሓይሳም ወሓይሳት መተቅብለትና፣ እግል ለሳዐት ለለዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ዮም እት መራክዝ ፍሑስ እቅሊም ምግብ ለገብአ ናይ ላቦራቶሪ መርመራ፣ ምን ባጽዕ ለመጽአ ዎሮት መዋጥን ኮሮና ቫይረስ ረክበዩ። ውዛረት ዓፍየት ጌማም ወራታት ሰነት 2021 ወስታት ሰነት 2022 ወዴት። ስነይ ወገሉጅ አንፋር ቅዋት ድፋዕ አትናየተው። እት ቡርኪና ፋሶ መትአታታይ ካርጅ ለሰበበዩ መሻክል አምን፣ እብ ወግም ዎሮት ምን አርበዕ ነፈር ራድኢት ልታከው ህለው። ሰነት 2022 እተይ ወጠን ቻይና እብ ወግም እብ 5.5 ምእታይት እግል ልዕበ ክምሰል ቀድር ተቃሪር አፍሀመ። ዩክረይን ምን እትሓድ ኤውሮጳ እት ወክድ ሻፍግ ዕድውየታ ኢትረክብ። ዲብ ተፋሲል ለአክባር እግል ንትዓደ፣ ሰልፍ ሐብሬ ምን ውዛረት ዓፍየት። ዮም እት መራክዝ ፍሑስ እቅሊም ምግብ ለገብአ ናይ ላቦራቶሪ መርመራታት፣ ምን ባጽዕ ለመጽአ ዎሮት መዋጥን ኮሮና ቫይረስ ክምሰል ረክበዩ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልየት እቅሊም ምግብ መራዐየት ገብእ እግሎም ለጸንሐው ሰለስ መዋጥን እንደ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ 9720 ባጽሕ ሀላ። 9616 ምኖም እንደ ሐየው ለትሳርሐው፣ 103 ለትወፈው ወዎሮት ህዬ አስክ እለ ዲብ እስብዳልየት ሐን መራዐየት ለህላቱ። ውዛረት ዓፍየት፣ 11 ማርስ 2022። ውዛረት ዓፍየት እት ዮም 9 ወ10 ማርስ እት አስመራ እተ ለወዴቱ እጅትማዕ፣ እት ሰነት 2021 ለሰርገለቱ ወራታት እንደ ጌመመት፣ እት በርናምጅ ሰነት 2022 ሀድገት። ተፋሲሉ ምን ዓሻ ዑስማን። እብ ዓላብ ለተላ፣ እብ ክል ቅስም ለትቀደመ ተቃሪር፣ ዲብ ሰነት 2003 ሐድ 4 ምእታይት ለዐለ ቅያስ ገሽለት ኤችአይቪ ኤድስ፣ እት ሰነት 2021 እት 4.22 ምእታይት ልትከሬ ዲብ ሀላ፣ ገሽለት ምላርየት ህዬ እብ ደረጀት ወጠን እብ ዝያድ 29 ምእታይት ናቅሰት ህሌት። እት መራክዝ ዓፍየት ናይላ ልትፈረጀ እማትመ፣ ዲብ ሰነት 2017 ሐድ 42,000 ለዐላ፣ እት ሰነት 2021 እት 52,639 እቱ ክም ዜዳ፣ እሊ ህዬ ናይ 25 ምእታይት ዐቦት ክምሰልቱ ዲብ አትቀደመ ተቃሪር ሸርሐ። መትበርዖት ደም እበ ከስስ ህዬ፣ ደዓም ሐድ 10,000 ሐፋዘት ደም ክም በርዐ፣ ምን እሊ ለ99.92 ምእታይት ምን መትበርዐት ደም እብ ምራድ ኖስ ለተርፈ ህዬ ምን ዓይላት ለትረከበ ክምቱ ተሐበረ። መቅደረት መአሰሳት ዓፍየት እብ መሻቀይ እግል ረሸዶት ወዔማታት ጣቀት እግል አድመኖት እበ ሰርገለ ካድም ህዬ፣ 19 ናይ አልትራሳውንድ ወ9 ናይ ኤክስሬይ አጅህዘት፣ ክምሰልሁመ 62 አላት ጣቀት ጸሓይ ዲብ ክሉ ለዐድ ለሀላ ዕያዳት እቱ ክምሰል ካፈላ ወአትመቃርሐ፣ ክምሰልሁመ መአሰሳት ሰንዖት ኦክስጅን ዲብ እስብዳልየት ሐሊበት፣ ሐዲስ ካት ኦክስጅን ወንዛም ወዝዖት ስሊንደር ህዬ ዲብ እስብዳልየት ቪላጆ ክምሰል ትወጀዳ ትወድሐ። ወዚረት ዓፍየት አሚነ ኑር ሕሴን እት ካቲመ ናይላ እጅትማዕ እተ አስመዐተ ከሊመት፣ ለአትቀደመ ተቃሪር እብ ክሱስ ለልትሀየብ ሀለ ከደማት ወለሀለ መጋዴዕ ሱረት ዋድሐት ለልሀይብ ክምቱ ትሸሬሕ፣ ለአታርፍ ሀለ እግል ልትወጀድ ለገብእ ጅህድ እግል ልደቀብ፣ እት ዳፍዐት ኮሮና ቫይረስ ህዬ፣ እብ ደረጀት ዓለም ለገሽለት እብ ተማመ አስክ በዴ መደጋግ ለቡ ምስዳራት እግል ልትነሳእ ትፋኔት። እት ደንጎበ ጠወሮት ስያሰት ወትልም እስትራተጅየት ሽቁል፣ እት ዕያዳት ላቦራቶሪ ወራጅ ወጀዶት ዘመናይ አላት፣ እት እስብዳልየት ሐሊበት ከደማት መራዐየት ሐጺብ ከላዊ ወጀዶት ክምሰልሁመ፣ እግል ከደማት ሕፍዘት ደም ለልውዕል ደማን ለቡ አላት ጣቀት ወብዕድ መሻቀይ አተዮት እት ሸምል ናይ ሰነት 2022 በርናምጅ ሽቁል እቱ ተሀደጋ ወእት ናይ ሕበር መፍሁም ባጽሓ። እት ሙዲርየት ሸዕብ ቅብለት በሐር ቀያሕ፣ መስኡሊን እዳራት ደዋይሕ መመቅርሐት ሽቁል ወልጃን ደገጊት ሰርገላ። እተ ምን ዮም 28 ፌብራይር አስክ 9 ማርስ እት እዳራት ደዋይሕ ቅብለት ወግብለት መንሸብ፣ ገድገድ ወቂሮ፣ ቲሉክ፣ ወድኢሎ፣ ሸልሼላ ወኪሎ ለገብአ ሕርያን፣ ሰብዕ አዋልድ አንሳት ለልትረከባቶም 56 ሙረሸሒን ክምሰል ቀርበው፣ 16 ምኖም ህዬ መስኡሊን እዳራት ደዋይሕ ወመመቅርሐት ሽቁል እንደ ገብአው ክምሰል ተሐረው ወኪል ኤሪና ሐበረ። መስኡሊን እዳራት ደዋይሕ ወመመቅርሐት ሽቁል እንደ ገብአው ለተሐረው እተ ለሀበው ሐብሬ፣ ለልትሀየቦም መሃም እብ መትሐሳር ወመትሰባል እግል ልክደሞ ለቦም መዳሊት ዲብ ሸርሖ፣ ሰዳይት ሸዐብ እግል ኢትትፈንተዮም ትፋነው። ሙዲርለ ሙዲርየት አሰይድ አቡበከር እብራሂም እተ ለሀበዩ ተውዴሕ፣ ሕርያን ቀደም ገብእ፣ እት ሰማን እዳራት ደዋይሕ ለገብአ ትፋዝዖት ወመሓደራት፣ እት ሰርገል ናይለ በርናምጅ ተረት ዛይደት ክምሰል ዐለት እሉ ሸርሐ። ስካን ስነይ ወገሎጅ እት መናሰበት 8 ማርስ እድንያይት አምዕል አንሳት እት ዎሮት እት ድዋሮም ዲብ በርናምጅ ዐማር ፍሩራም እግል ለሀለው አንፋር ቅዋት ድፋዕ ሕራብ እንደ አዳለው አትናየተው። እታ ቅያደት ጄሽ፣ መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት ወሙደራ ሙዲርየት ወወካይል ሸዐብ ለሐድረው፣ እት መዲነት ኡም ሐጀር ለገብአ መስኡለት መሕበር ወጠን አዋልድ አንሳት እቅሊም ጋሽ በርከ አሰይዳ ይሕደገ ዮሐንስ እተ አስመዐተ ከሊመት፣ 8 ማርስ ምስል ፍራስ አንፋር ቅዋት ድፋዕ መትዓያዳ ለለአሸንን ክምሰልቱ ሸርሐት። መስኡለት መሕበር ወጠን አዋልድ አንሳት ኤሪትርያ ሙዲርየት ስነይ አሰይዳ መአዛ መሕራይ እብ ጀሀታ፣ ዲብ ግድለ ሕርያን ወሕሽመት ስያደት መሻረከት ዐባይ ለዐለ እግለን ኤሪትርያት አንሳት፣ እትለ መርሐለት ሐዳስመ ምነን ለልጠለብ እግል ለአትመ ዱልያት ክምሰልተን አከደት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጃብር ህዬኒ፣ ዶር ወመትሰባል ኤሪትርይን አንሳት ዲብ ግድለ ሕርያን ወአድመኖት ስያደት በርናምጅ ዐማር ወሸነኮት ዐዋዲ ዴረት እተ ናይ ሐዳስ መርሐለት ናይ መዳፍዐት መደትመ ዶረን ምህም ክምሰልቱ አትፋቀዳ። ሸዐብ ለባካት ዲብ ዐማር ወአምን ወጠን ፍሩራም እግል ለህለው አንፋር ቅዋት ድፋዕ ለወደው በርናምጅ አትናያት ለሐመዳ፣ ዲብ ቅያደት ቅብለት ምውዳቅ ጸሓይ ወመታብዐት ሕዱድ ኮሎኔል ዮናስ ብጹእ አምላክ እብ ጀህቱ፣ አንፋር መሕበር ወጠን አዋልድ አንሳት ኤሪትርያ ዲብ ሙዲርየት ገሉጅ ወስነይ ለነስአያሀ መባደረት አተላላይ ክምሰልተ እንደ ሐበረ ሐምደ ቀደመ። ስካን መዲነት ሰነይ ቀደም እለ 1.3 ሚልዮን ነቅፈ እንደ አትፋገረው፣ ዲብ ድዋሮም እግል ለህለው አንፋር ቅዋት ድፋዕ ኤሪትርያ ሰዳይት መዋድ ክምሰል ወደው ለልትፈቀድ ቱ። እት እስብዳልየት መርጀዕየት ኦሮታ ለሀላ ቅስም ሕማማት ጅወ ለለህይቦ ከደማት እብ ፊሐ ወንውዕየት ዘይድ ክምሰል ሀላ መስኡል ለቅስም ዶክተር ጎይትኦም ሐጎስ ሐበረ። እተ ቅስም ከደማት ራድኢት ሻፍገት፣ ከደማት ዲብ ለአትቃብሎ ለልትሳረው ወሕክምና ክልከላዊ ክምሰል ልትሀየብ እንደ ሐበረ፣ ዲብ ሰነት 2021 ዝያድ 33,000 እት ለአትቃብሎ፣ ሐድ 15,000 ህዬኒ ዲብ እስብዳልየት እንደ አቅረረው ለትሳረው ዲብ ገብኦ፣ ምን እሎም 89 ምእታይት ዲብ አወላይት ራድኢት፣ 8.6 ምእታይት እንደ አክረረው ለትሳረው ክምሰል ዐለው ህቱ እንደ አትላየ፣ ዲብ ቅስም እብ ብዝሐ ምና ለአትቃብሎ 26 ምእታይት መሻክል ንዛም አተንፈሶት ልብ፣ ሰረጣን ወንዛም ሐቆቆት ነብራ ለዐለ እግሎም ክምሰልቶም አብርሃ። እተ እስብዳልየት ምና ቀላ ናይ ደም ወሽን ፍሑሳት አስክ ፍሑሳት MRI፣ ሲቲ ስካን፣ ኦልትራሳውንድ ወራጂ ክምሰል ገብእ፣ ምን ወክድ እት ወክድ እበ ልትዳሌ ወለትዳላ አላት ከሽፍ ሕማማት ልብ፣ ሸነብእ፣ ከብደት ወክልከላዊ፣ ስኮሪ ወኮሌስትሮል ክምሰል ገብእ አፍሀማ። እት ደንጎባ ዶክተር ጎይትኦም፣ እት ኩልየት እብ ለትፈናተ መጃላት ዓፍየት ድራሰቶም ለታብዖ ደረሰ ለልትሀየቦም ናይ ነዘር ምህሮ እብ ፍዕል እግል ልተሌ ዲብ እስብዳልየት ክምሰል ለአትቃብሎ እንደ ሐበረ፣ ለእሉ ደርሰው ምህሮ ለረሽድ ደርስ እብ ደካትረ ገዳይም ክምሰል ልትሀየቦም አትአመረ። ኸበር እስትሽሃድ። ነፈር ሴድያይ ሀይአት አርካን እዳረት ውዛረት ድፋዕ ገዲም ሙናድል ኮሎኔል ዐበ ሳልሕ ሰዒድ፣ ዲብ ዮም 9 ማርስ እት 70 ወሰነት ምን ዕምሩ እብ ሕማም አስተሽሀዳ። እት ወርሕ ጀንወሪ ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለተሓበረ ሙናድል ዐበ ሳልሕ፣ ቀደም ሕርየት ዲብ ጄሽ ቅታል፣ አስልሐት ክቡድ ወቅዋት በሐር እብ ለትፈናተ ደረጃት መስኡልየት ሐቆ ሕርየት ህዬ፣ ዲብ ቅዋት በሐር ኤረትርያ ምን ቃእድ ኮማንዶ አስክ ቃእድ ቅያደት ምግባይ መስኡል ኢንስፔክሽን፣ ምን ሰነት 2011 አስክ አምዕል እስትሽሃዱ ህዬ፣ ዲብ መክተብ አርካን እዳረት ውዛረት ድፋዕ እንደ ትየመመ፣ ዐዱ ወሸዕቡ እብ መትሰባል ለከድመ ምሔርባይ ቱ። ገዲም ሙናድል ኮሎኔል ዐበ ሳልሕ በዐል ፈራዕ ወሰለስ ዋልድ ቱ። ዓደት ቀብሩ ህዬ ዮም 11 ማርስ አድሐ ዲብ መቅበረት ሹሀዳእ አስመረ ገብአት። ሴድያይ ሀይአት አርካን እዳረት ውዛረት ድፋዕ እብ እስትሽሃድ ገዲም ሙናድል ኮሎኔል ዐበ ሳልሕ ሐዘኑ ዲብ ሸርሕ እግል ዓይለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ልተምነ። ሓይሳም መተቅብለትና ዲብ አክባር ካርጅ እግል ንትዓዴ። እት ቡርኪና ፋሶ መትአታታይ ካርጅ ለሰበበዩ መሻክል አምን እብ ወግም ኦሮት ምን አርበዕ ነፈር ራድኢት ክምሰል ልታኬ ተቃሪር ሐበራ። እብ ሰበብላ መሻክል አምን ሐድ 2 ሚልዮን ምን ሸዐብ ለዐድ ዲብ ቀበት ዐዱ ሽዕቱር ወዲብ ግዋረ ድወል ላጅእ ክምሰል ሀላ ለተቃሪር አፍሀማ። እብ አሳስላ ተቅሪር ዲብ ሰነት 2021 ዲብ ዐድ እበ ለገብአ ህጁማት እርሃብ ሐድ 2400 ነፈር ክምሰል ትቀተለው ወአላፍ ክምሰል ትሸዕተረው ተአመረ። መሻክል አምን ድወል መንጠቀት ሳሕል ናይ ምውዳቅ ጸሓይ አፍሪቅያ፣ አግደ ሄን ቡርኪና ፋሶ ወማሊ፣ ምን ሰነት 2012 ዲብ ልትኬለም ክምሰል መጸ ልትሀደግ። መትአታታይ ካርጅ አግደ ሰበብ ለመሻክል ክምሰልቱ ለተሐመ ሕኩመት ማሊ፣ ዲብ በዐድ ለህለው ቅዋት ካርጅ እብ ሸፋግ እግል ልፍገሮ ትትላኬ። እት ሰነት 2022 ዓም እተይ ወጠን ቻይና እብ ወግም እብ 5.5 ምእታይት እግል ልዕበ ክምሰል ቀድር ተቃሪር እሕሳያት አተንበሀው። ለቅያስ ዐቦት ምስል ኩሉ ተሐድያት አግደ ሄኒ ናይ ገሽለት ኮሮና ቫይረስ እብ እቅትሳድ ቻይና ምህም መትቀዳም ክምሰልቱ ረኢስ ውዘራእ ሊ ኪያን አትአመራ። ልክእነ ዲብ እንቱ ቻይና እቅትሳዳ ቅያስ መጋድዐት ሜዛንየት ወመራቀበት ዕምለት ሰኒ ክምሰል ጌሰት ረኢስ ውዘራእ ኪክያን ሐበራ። ለሄራር ለእቅትሳድ ዲብ ሀወኖት መትባዳል ሓለት ጀው፣ ገሽለት ኮሮና ቫይረስ ወብዕድ ተሐድያት ዶር ቀሊል ክምሰል ኢገብእ ወዚር ሊ ኪያን ሐበራ። ገሽለት ኮሮና ቫይረስ መጆብ ክም ራቀበት ለትትሀደግ አው ለተሀድግ ቻይና፣ ዲብ እቅትሳዳ ሰኒ ትገይስ ክምሰል ጸንሐት ቱ ለልትሸራሕ። ቻይና ለመጽእ ሰኖታት ቅሩብ እብ እቅትሳድ አሜሪካ እንደ ሐልፈት፣ ዲብ አወላይት ደረጀት እግል ትትረከብ ክምሰል ቀድር ሰብ መቅደረት መጃል ወግሞም ለሀይቦም። ዩክረይን እት ወክድ ሻፍግ ነፈር እትሓድ ኤውሮጳ እግል ትግበእ ለቀደመቱ ሱኣል፣ እበ እትሓድ ከብቴ ሐግላ። እሊ ቀራር እሊ፣ ሜርሐት ድወል እትሓድ ኤውሮጳ እት ዮም 10 ወ11 ማርስ እተ ለወደው እጅትማዕቱ ለመፋሀመት ለትበጽሐት። ሜርሐት ድወል እትሓድ ኤውሮጳ እምበል እሊ፣ እት ረኢስ ሩስያ እብ ተውሳክ ናይ በይን መንዕ እግል ትቀርር ለቀርበ ስታት፣ እት ሐተ መፋሀመት እግል ልብጽሖ ኢቀድረው። ሩስያ እት ረአስ ዩክረይን ህጁም ሐቆለ አንበተት፣ እትሓድ ኤውሮጳ እት ረአስ ሩስያ መንዕ ክምሰል ቀረረ፣ ወእግል ዩክረይን ሰዳይት ሴፋ ወአስለሕ ክምሰል ወዳ ምንመ ልትአመር፣ እትሊ ወክድ እሊ ለነስአዩ ወሱክ መንዕ ምን ሩስያ ትሩድ ረድ ፍዕል እግል ልትሀየቡ ሰበት ቀድር፣ ለምስዳር እት ልውሕድ መጽእ ክምሰል ሀላ ልትሸራሕ። ድወል ምውዳቅ ጸሓይ እት ረአስ ፈርያት ቤትሮል ልግባእ ወጋዝ ጠቢዐት መንዕ ሐቆለ ወደያ፣ እት ቃረት ኤውሮጳ ለገብእ ነድእ ጋዝ ጠቢዐት ሕፍዝ እግል ሊደው እቱ ክምሰል ቱ ሩስያ ሕዝርት ህሌት። እምበል እሊ፣ ሕኩመት ሩስያ ለገብአት ትግባእ ደውለት ምን ኤውሮጳ ቅዋት ጀው ዩክረይን እግል ስድየት ምስዳር ነስአት ምን ገብእ፣ ምስዳር ትርድት እግል ትንሳእ ክምሰልቱመ አትአመረት። ከግድም ሓይሳም ወሓይሳት መተቅብለትና እግል ለሰዓት ለዳለ አክባር ቀበት ዐድ ወካርጅ ዲብላ ተሃወም ሀላ። ርእስ አክባር ብድግማን። ዮም እት መራክዝ ፍሑስ እቅሊም ምግብ ለገብአ ናይ ላቦራቶሪ መርመራታት ምን ባጽዕ ለመጽአ ዎሮት መዋጥን ኮሮና ቫይረስ ረክበዩ። ውዛረት ዓፍየት ጌማም ወራታት ሰነት 2021 ወስታት ሰነት 2022 ወዴት። ስነይ ወገሉጅ አንፋር ቅዋት ድፋዕ አትናየተው። እት ቡርኪና ፋሶ መትአታታይ ካርጅ ለሰበበዩ መሻክል አምን እብ ወግም ዎሮት ምን አርበዕ ነፈር ራድኢት ክምሰል ልታከ ተቃሪር ሐበረው። ሰነት 2022 ዓም እተይ ወጠን ቻይና እብ ወግም እብ 5.5 ምእታይት እግል ልዕበ ክምሰል ቀድር ሸርሐ። ዩክሬን ምን እትሓድ ኤውሮፓ እት ወክድ ሻፍግ ዕድውየት ኢትረክብ። ደሐን ሜው።